ອ່ະ ຕໍ່ຈ້າ ຄລິບແມ່ນ້ອງບອຍ ສະບາຍດີເດີພີ່ນ້ອງ ສະບາຍດີພີ່ນ້ອງ ທະໂລທະເລມານຳນ້ອງໆ ແລະພີ່ນ້ອງເອີຍ ປະກວດກໍໄດ້ ພຽງສາວວັນ ມາອັນນະຄະ ຂອບຄຸນສາວວັນເນາະ ບຸນບ້ານເມືອງ ຂອບຄຸນກັບ ບ້ານວັນນີ້ລົງໄດ້ຊື້ລອງກິນ ເນາະ ເຮົາກໍບໍ່ໄດ້ເປັນຫຍັງ ໂອ້ຍ ລົວໆເນາະ ບໍ່ແມ່ນມັນເຮົາເບິກຖ້າແບບວ່າເພິ່ນຝືນໄປນະ ຮ້ອນເດ້ ມື້ນີ້ນະຮ້ອນໄດ ໋ ແດງຊ່ຳນີ້ບໍ່ໄດ້ ກະຮ້ອນ ເຮົາຍັງວ່າມື້ນີ້ ມື້ນີ້ນະຮ້ອນ ເອົາ ເປັນແດງຊ່ຳນີ້ບໍ່ໄດ້ ມັນກະເຫັດຊິອອກບໍ່ຈັກ ເຫັດຫຍັງເອີຍ ເຫັດໂບດ ເຫັດໂບດ ຄືນ້ຳໝອກ ເບິ່ງໝອກລົງແລ້ວລົງ ແຮງກະດອກ ແມ່ນຄວາມ ແມ່ນຄວາມອັນນ້ອງນ້ຳ ເຮົາຄິດວ່າມັນຊິໜາວເດ້ ເຫັດຂອນ ເຫັດຂອນນັ້ນມັນຊິອອກ ເຈົ້າ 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 ນາງຕຸ້ຍຍັງວ່າ ວ່າຄັນໝອກລົງຫຼາຍໆ ລົມມັນອູ້ມາທາງເຮືອນເພີດອ່ະ ຫອມຂຶ້ນແລ້ວ ມາພີ່ນ້ອງມາ ໂອ້ ແຊບ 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 ອັນນີ້ເຈສີມາຄົນດຽວ ຫົວ ອັນນີ້ເຈສີມາຄົນດຽວ ຫົວ ຫົວຄອມເມັນ ຄອມເມັນ ບໍ່ ບໍ່ກິນເຂົ້າເຊົ້າ ອົດອັນໄວ້ ຊິມາກິນເຂົ້າປຸ້ນອັນ ສາວຍາຍໃໝ່ເດີໄດ໋ ສາວຍາຍໃໝ່ເຈສີລືມຜົວ ເຈສີລືມຜົວແລ້ວບັດນີ້ ຂັບລົດຫັ້ນໃດ ເອົາ ຜົວຊັ້ນໃຫ້ ໂອ້ຍ ກະເປົາແພງເພິ່ນນີ້ ກິນພຸ້ນກອງຢູ່ ກິນເປົາເຮົານີ້ຄື ບໍ່ ເຮົາແນມເບິ່ງກ່ອນ ເຮົາບໍ່ສວນ ໂອ້ ມັນມີຍອດໜຶ່ງທີ່ມັນເປັນດອກນະ ຜັກກັນມ່ວງເຂົານະ ຂ້ອຍເອົາມາກິນເບິ່ງ ເປັນໄງ ຫວານ ຫວານ ເອີຍ ເອົາແນວເດີ ບໍ່ໄດ້ກິນ ບໍ່ໄດ້ອັນນັ້ນ ກໍມາກັດກິນໂລດນະ ຍອດນັ້ນ ໂຕມັນເປັນດອກ ມັນຄືອັນນັ້ນແທ້ ຮະ ຂອງເຮົາຍັງບໍ່ໄດ້ນະ ເພາະວ່າມັນງາມໃບໂພດ ຕັດໂຕນີ້ ຈັກ ມັນງານ ຂຶ້ນໃບ ມັນງານ ມັນງານ ມັນງານແນວງານ ງານຄືເຂົ້າກ້ຳຄືວ່າແຫຼະ ເນາະ ເອົາແນວໄວ້ແດ່ເດີ ຍັງຢູ່ຊອງໜຶ່ງ ຈັ່ງສັ່ງມາໃໝ່ເຮີ້ຍ ຄືບໍ່ວ່າງກັບວຽກ ມັນບົງຕໍ່ ມັນບໍ່ມີໝ່ອງບົງດີດຽວນີ້ນັ້ນ ເອີ ຜັກຊີ ເອີຍ ຊີວ່າຊັ້ນ ຜັກຫອມປ້ອມ ສະຫຼັດແກ້ວນະ ສະຫຼັດແກ້ວ ມັນຫວ່ານຜັກຊີໃສ່ເລີຍເດ້ ກໍໄປກິນໃສ່ໂລດແລ້ວ ມັນຊິເປັນຫຍັງ ວ່າມັນກໍຂຶ້ນ ມັນກໍງາມແລ້ວຜັກຊີ ມັນຊິຍັງຢູ່ປະມານ 10 ກວ່າ ບໍ່ ບໍ່ ບໍ່ເອົາກະຢ່າມັນ ພໍ ຂ້ອຍນະ ອີຫຍັງກໍບໍ່ທັນໄດ້ເປັນເລື່ອງເປັນລາວ ເປັນອັນເປັນແນວ ເພາະວ່າຜັກຫອມປ້ອມ ຜັກຊີມາຫວ່ານໄວ້ ມັນຊິທັນຢູ່ບໍ່? ຖ້າມັນໃຫຍ່ມັນເກີດ ມັນຊິທັນຢູ່ບໍ່? ເຮົາກໍຫວ່ານໄວ້ຫຼາຍເຕີບ ວ່າໃຫ້ຫວ່ານ ວ່າຊິຫຼາຍໆ ວ່າໃຫ້ເພິ່ນຫວ່ານ ເອີ ຊິຫວ່ານໄປຫຍັງກໍໄດ້ໄປທຽບ ວ່າ ໂອ້ຍ ຍາມນີ້ເຂົາຢ່າຫວ່ານກັນແລ້ວ ເຂົາກໍ ບັດບັກອືຂອງນາງປູກຜັດໂດກຢູ່ໃດ໋ ເປັນຫຍັງວະ? ບັກແຕງພໍ່ໃຫຍ່ພອນນັ້ນ ເປັນຢູ່ພູຕໍ່ ໄດ້ເດັດຍອດມັນຢູ່ເວີຍ ໃຫຍ່ຢູ່ໃດ໋ ບໍ່ ບໍ່ໄດ້ເດັດຍອດຢູ່ ບໍ່ ເດັດຍອດຫຍັງ ມັນກໍອື່ນ ບໍ່ ມື້ແລງ ມັນຈັ່ງແຕກ ມັນແຕກ ເດັດຍອດ ມັນກໍແຕກຢູ່ ເປັນໝາກຫຼາຍໆ ອັນໃດ ນັ້ນ ເປັນໂງ່ນ ກໍໃຫ້ມັນຈັບກ່ອນ ທຸກ ເອີ ມີທຸກ ຂອງຂ້ອຍຊ່ຳນີ້ປີແລ້ວນີ້ເນົ່າຈົນເບິດຄູ່ໝາກ ເທີເດັດຍອດ ຍອດ ບໍ່ຄືຄວາມໝາຍມັນ ຍອດຫຼັກມັນ ເທີນີ້ ຍອດ ມັນຈັ່ງແຕກ ເຂົາມັນແຕກ ເຮົາບໍ່ຮູ້ເຮົາຊິເດັດອັນໃດ ເຮົາຢ້ານ ເຮົາບໍ່ຢາກກ້າໄປໃກ້ໜ່ວຍມັນປານໃດ ເຮົາຢ້ານໜ່ວຍມັນບໍ່ກິນ ໜ່ວຍກະເດັນມາໃສ່ແກງໜໍ່ໄມ້ໂລດແລ້ວເຮີ້ຍ ຍາກຫຍັງ ໂອ້ ເອີເນາະ ລືມເລີຍ ເດັດໝາກເນາະ ອ່ອນມັນເດັດ ອັນໄກ່ຕົກຂີ້ໝູແລ້ວໄປລ້າງນ້ຳ ນຶກວ່າເພິ່ນຕາຍແລ້ວ ໄປຍ່າງໄຟມື້ເຊົ້ານີ້ ຮ້ອງຢຽບໆຢູ່ ຈັກຍັງບໍ່ຍັງ ເປັນນ້ອຍນະ ຕາຍ ຕາຍໂຕໜຶ່ງມື້ເຊົ້ານີ້ ໂຕອັນນ້ອຍໆນີ້ ໂຕເປັນອັນບໍ່ຢາກກິນນຳໝູນະຕາຍ ບໍ່ຊິນົວດີ ແຕ່ວ່າອັນໂຕຊື້ມາ ອັນໄປເອົາ ຕູດ ພີ່ນ້ອງເອີຍ ໃຫຍ່ ເຂົ້າປຸ້ນເດີ ຕາວັນກໍໄດ້ເດີ ຂະລົ້ນ ຂະລົ້ນຂຶ້ນລະໄດ໋ ໃຫຍ່ອັນນັ້ນ ແລ້ວກໍໄປເບິ່ງນະ ຂະລົ້ນ ຂະລົ້ນ ເປັນຕາມີແຕ່ໂບ ເອີ ເອົາໄປ ຈັ່ງວ່າ ໄປກິນອັນເຂົ້າປຸ້ນ ຈັ່ງວ່າພໍດີແລ້ວ ຊິເລືອກພໍ່ແມ່ພັນໃໝ່ ຊຸດນັ້ນ ເດີ ເອີ ບັກໃຫຍ່ບັກໃຫຍ່ ນ້ຳໄກ່ຕີ ສ່ວນຖ້ວຍເຂົ້ານັ້ນຍັງແຕ່ງຕົວຍັງບໍ່ທັນມາພີ່ນ້ອງ ເພິ່ນວ່າ ຂ້ອຍນະບໍ່ເຫັນຊຸມເຈົ້າມາ ແລ້ວຂ້ອຍຮ້ອງຖາມ ຂ້ອຍວ່າ ເຈົ້າບໍ່ໄປບໍ່? ໄປກໍບາຍບາຍເພິ່ນແລ້ວ ເພິ່ນວ່າ ເຈ້ຊີໄປແລ້ວບໍ່? ຂ້ອຍວ່າ ຍັງ ເພິ່ນວ່າ ຕອນແລກຂ້ອຍຊິແຊັດຫານາງໃດ໋ ຂ້ອຍນະເວົ້າກັບອັນ ເວົ້າຜູ້ດຽວນະມານະ ເຮີ້ຍ ຊິຊວນນາງເຖົ້າໄປເລີຍບໍ່? ກໍບໍ່ຕອບ ຂະໜາດນັ້ນແຫຼະ ໃຫ້ນາງໄປອັນຕຳລັງກະຢ່າ ນາງບໍ່ທັນແລ້ວດອກວ່າ ຟ້າວເອົາເຂົ້າປຸ້ນມາໃຫ້ວັນເດ້ ກໍເວົ້າຜູ້ດຽວ ໃຊ່ຢູ່ ຍັງກະ ກໍບໍ່ເຄີຍເປັນແຮງປານນີ້ວ່າ ບໍ່ລົງໂຕແລ້ວຈັກຢ່າງນະ ຍາມມື້ແລກມັນ 11 ໂມງ 12 ໄປເປັນຍາມ ເຈ້ໆ ເພິ່ນກໍອາດຊິວ່າ ເອີ ຄັນໄປມັນຕ້ອງແວ່ມາສູ່ຫັ້ນນະ ໂອ້ ຮ້ອນ ມື້ນີ້ນະອາກາດຮ້ອນໄດ໋ ສະຫງັດຕຶງໆ ຂີ່ລົດມາຍັງຮ້ອນເນາະ ຫາກເປັນຕາເອົານ້ຳໝອກອີ່ຫຼີນີ້ນະ ເອີ ໝອກລົງຫຼາຍຄູ່ມື້ໄດ໋ ຮອດບຸນບ້ານ ເຈົ້າ ບຸນບ້ານໃດເພິ່ນກ່ອນນະ ມັນຊິກິນມ່ວນ ມື້ແລງມັນ ໂອ້ຍ ເຂົາອັນ ເອີຍ ບົວ ເຈົ້າຊິງາມ ມັນ ຕ້ອງໃສ່ເຂີນໆແຫຼະ. ໂອ້ຍ ມື້ແລງມັນກໍໜາວ ບໍ່ເຫັນບໍ່ ມື້ຄືນ ມັນ ຊິບໍ່ເຫັນເນາະ ມັນແດດແລ້ວມັນຮ້ອນ ມັນໜາວ ມັນຮ້ອນແລ້ວມັນງາມເຂົານະ. ເຂົາ ເພິ່ນບໍ່ແມ່ນແຕກເກາະແລ້ວ ບໍ່ຫວ່ານປຸຍໃສ່ອີກແລ້ວ ແຕກເກາະ ກຳລັງອອກ ບໍ່ໄດ້ຢ່ອນອອກ ບໍ່ໄດ້ຢ່ອນແຄ່ມຸງມັນຫ່າງ. ຢ່ອນເອົາໄປດຳໃສ່ນະ. ຢ່ອນແຄ່ມຸງມັນຫ່າງ. ກ່ຽວບໍ່ ພ້ອມກັນ ສຸກບໍ່ພ້ອມກັນນັ້ນແຫຼະ ສຸກບໍ່ພ້ອມກັນ. ຢ່າຊະ ຢ່າມັນ ຢູ່ບ້ານນະ ຂ້ອຍບອກອີ່ແມ່ວ່າຢ່າແຊມ ຢ່າແຊມ ລົງໄປແຊມເດ້ ມື້ວານຊື່ ແຊມແລ້ວ ບາດແລ້ວມັນກໍໂຕຂຽວໂຕອັນ ມັນ ເຮີ້ຍ 26 ຂອງວັນທີ 3 ບຸນນັ້ນ. ອີຫຍັງ? ນະຄອນພະນົມ. ອ້າວ ກໍດຽວວ່າວັນທີ 31. 26 ນີ້ຮອດວັນທີ 3 ນີ້ ເອົ້າ ເຂົາລົງຢູ່ບໍ່ແມ່ນ ເຂົາເລີ່ມ 8 ຄ່ຳ. ฉัນເຫັນອັນນັ້ນແລ້ວ ອັນລົງຫຼາຍດອນວິໄສນະ ວ່າຢູ່ເຮືອນເຊບັ້ງໄຟ ແຕ່ຢູ່ຂ້າງເຮົາເດ້. ຫັ້ນແຫຼະກໍຍັງວ່າ ມື້ຄືນນີ້ໃດ ເຂົາເລີ່ມ 8 ຄ່ຳ ກະຊິຮອດແລ້ວນີ້ 21 22 ມີແຕ່ບຸນ ນີ້ກະ 3 ຄ່ຳ ມີແຕ່ບຸນນັ້ນບຸນນີ້ 4 ຄ່ຳ 5 ຄ່ຳ 6 ຄ່ຳ 7 ຄ່ຳ 8 ຄ່ຳ. ປີນີ້ບໍ່ໄດ້ໄປນະຄອນພະນົມ ກໍບໍ່ໄດ້ໄປ ຊິໄປພະທາດໂທນ ເປັນຕາຄືຢູ່. ເດືອນ 3 ກໍໄມ້ 3 ຄ່ຳນີ້ເດ້ ແຕ່ງວ່າລິກໆ ນ້ອງຮ້ອງ ຄືດູດນ້ອງຊື່ໆ ໃສ່ຫົວ ອັນນີ້ຕາມ. ບໍ່ໄດ້ໄປໃສມາໃສແລ້ວ ຂ້ອຍມີສະປອນເຊີບໍ່ໄດ້ໄປ ຍາກລູກຍາກເຕົ້າ. ໄປໄກໆ ນະກະຫ່ວງແລ້ວເນາະ ບັດນີ້. ບໍ່ໄດ້ອະ ໄປບໍ່ໄດ້. ໄປກວດຈັບຈວນ ມັນນີ້ ແທບຊິ ໄປໄດ້ຢູ່ກັບນີ້ນະ ແທບຊິລົງບ້ານ ລົງໄປກໍຍັງບໍ່ໄດ້ລົງລະ ໃຫ້ແຕ່ດຽວລົງ. ມັນບໍ່ໄປແລ້ວມາຫົດສວນໃຫ້ກູ. ເຂົາຈະຕອນແລງໄດ໋ ເຂົາເຈົ້າບໍ່ໄດ້ຫົດໄດ໋. ເອົ້າ ຕອນເຊົ້າ ຫົດເຊົ້າຫົດແລງບໍ່ໄດ້ວ່າເດີ. ຕອນເຊົ້າກໍເກືອບເປັດໄກ່. ຕອນເຊົ້າກໍຂ້າເປັດກິນ. ຂາຍຍາກ ຕົວມັນໃຫຍ່ ເປີດນ້ຳແຕ່ມັນຖ້ວມໂລດແຖວນະ. ຍາກຫຍັງນັ້ນ ໄປເອົາໄປເປັດໄປໃຫ້ແຂກບ້ານ ສອງສາມມື້ກໍເບິດ ເຮົາກໍຊິເອົາຕົວນີ້ໄປອີກ. ບັດເມື່ອບາງ ເຮີ້ຍ ມຶງກໍພາເດັກນ້ອຍແມ່ນນອນອອບຢູ່ໃນເຮືອນກູນັ້ນ. ພໍດີແລ້ວ ເຂົາຊິແຈ້ງຕອນເປັນພໍ່ບ້ານ. ເຂົາບໍ່ແຈ້ງດອກ ກູກໍບອກໄວ້ໂລດວ່າ ອັນໝູ່ຂ້ອຍຊິເອົາເດັກນ້ອຍມາອອບຢູ່ຫັ້ນ. ເພາະວ່າເອົາຜູ້ບ້ານນ້ອຍໄປຫັ້ນ ມາລວຍລາຍແທ້ນະ ອັນນັ້ນກະເຈຍ ອັນນີ້ກະເຈຍ. ກູຊິຈົ່ງ ກູຊິປາກຸນແຈໄວ້ໃຫ້. ຢາກໄປເອົາ ມານອນບໍ່ ອາຊີລາວຊິຍ່າງຫຍັງພຸ້ນ ເຕັມຊາມ. ເອງຊິເອົາກຸນແຈໄວ້ໃຫ້ຕົວ ຍ່າງຫຍັງ ອອບ ຂົ້ວຫົວບໍ່? ໂຈນກໍຢາກຫຼາຍຢູ່ເດ້ເຮີ້ຍ. ລາວນັ້ນຢູ່ຫັ້ນບໍ່? ເກືອບເປັດກໍຈັກຊິເຊົ້າສ່ຳໃດເນາະ ຊູເຂົາກໍ 9 ໂມງ 8 ໂມງ. ກູຊິຈ້າງໝໍຈິວດອກຄົນນັ້ນ. ຄັນມຶງ ແຕ່ເປັນມຶງຫິວຕາຍກ່ອນນັ້ນແຫຼະ ຄັນຄືນນະ ຄັນມຶງມື້ ມຶງກໍຈະມາໂຫດ. ໄປໂຫດເລີຍ. ຂອບຄຸນນະ ແຊບໆ ມັນຍັງຊິກິນອີກ. ຊີມເຂົ້າປຸ້ນກ່ອນ. ໃຜເຮັດຫຍັງເຂົ້າປຸ້ນ? ຫຍັງ ເອົາເຂົ້າປຸ້ນລົງໄປປະໄວ້ ບໍ່ ມັນຊອບ ມັນແຫ້ງ. ບໍ່ລະ ໃຜເຮັດຫຍັງເຂົ້າປຸ້ນ? ຢູ່ໃສ? ນີ້ລະ ແມ່ນລຸ້ນ ແຊບໆ. ປາລົງໄປຊອກຕອດ ເຮົາລົງໄປເຮັດຢູ່ໂຮງງານ ເພິ່ນກໍຍັງບໍ່ໄດ້ແວ່ໂຮງງານ. ລາວຫົດນ້ຳຄັກກະດອກ ຢູ່ໂຮງງານນະ. ດຽວຍ່າງໄປຫາໄອ້ຊີກ່ອນ. ມື້ວານນີ້ລາວກໍຈ້າງລົດເຂົາມາຫົດເບິດບາດ. ແຕ່ມື້ນີ້ ຕູດ ຕູດ ພີ່ນ້ອງ ຕູດ ຕູດ ພີ່ນ້ອງ. ມື້ນີ້ປ້າບົວກັບລຸງພອນມາຕູດ ຕູດແຕ່ອ້ອມແຖວທີ່ຫາຖຽງພີ່ນ້ອງນີ້ກະ ຫາຖຽງໜຶ່ງກໍຢາກຢູ່ແລ້ວ. ແຕ່ກໍຊິບໍ່ໄດ້ຂຶ້ນ ໄປແຕ່ຮອດຖຽງເຈ້ແຫຼ້ພຸ້ນເດີ. ຊິໄປຢູ່ ໄປກິນຂະໜົມເຈ້ແຫຼ້. ລາວແຮ່ງເວົ້າ ຄັນໄປຮອດກໍ ສ່ວນມາກກໍບໍ່ຮອດລາວຈັກເທື່ອ. ກໍບໍ່ໄດ້ຮອດລາວຈັກເທື່ອ ຫຼືຈະເປັນບ້ານຍັງໄງກັນ. ລາວຢູ່ໄກໝູ່ບໍ່? ກໍບໍ່ ນີ້ຂາດຈົນໄປເລີຍ ບໍ່ຮອດ. ຖ້າຊິຊວນນາງຕຸ້ຍກັບນາງງານເລີຍລົງ ມີສະປອນເຊີ. ແຕ່ບໍ່ຍາກ ໄປເລີຍ. ກະຊິມີຢູ່ບໍ່ຈັກ. ແຕ່ກໍຈັກຊິຮອດ ມາຮອດກໍບໍ່ໄດ້ເວົ້າພ່ຳທຳເພງ ໂດຍລົດປ້າບົວກັບລຸງພອນພີ່ນ້ອງ. ເຂົາຈັດໃຫຍ່ເດີ ມາຢ້ຽມມາຢາມນ້ອງນົງ. ຈັດໃຫຍ່ກໍຢາກໄປຢູ່. ເປັນຄັ້ງແລກທີ່ມານີ້ພີ່ນ້ອງ. ປີນີ້ຈັດໃຫຍ່ຢູ່ເດ້ເຮີ້ຍ. ບໍ່ ຄັນແມ່ນນ້ອງຂ້ອຍຢູ່ນະ ຊິພາໄປຫຼິ້ນກາງຄືນໃນປ່າເຊບັ້ນໜອງຫ້າມັນ ຄັກໆ. ບໍ່ ຢ້ານຖືກຂອງເຂົາ. ລິໂອຍັງຄິດມາກຢູ່ດຽວນີ້ນະ ເບິ່ງຄົນນະຍັງຕາລອຍຢູ່ ຍັງຄິດມາກຢູ່ເດ້ ດຽວນີ້ຍັງບໍ່ຈົບຢູ່. ເມຍກູເປັນ ຍັງເມີຢູ່ພີ່ນ້ອງ. ບໍ່ ມື້ອື່ນ ມື້ອື່ນແນວໃດບາດນີ້? ມື້ອື່ນຂັບລົດລົງບ້ານຊິໄດ້. ຢ່າມາຫຼາຍບ້ານເດີ ກິນແລ້ວມັນຊິລົງມື້ອື່ນ. ເອົາແມ່ບອກວ່າຈະໄດ້ໃຫ້ລົງ ກິນກັບພັກຜ່ອນກ່ອນແຫຼະເນາະ ໃຜຊິໄປເດີນທາງ ລົງມື້ອື່ນກັນໜ້ອຍ ບໍ່ຫຼາຍກໍຕ້ອງລົງຕອນແລງ ຕອນເຊົ້ານອນຊະກ່ອນ. ນອນບໍ່ເຕັມ ແລ້ວກໍບໍ່ກິນ ມື້ນີ້ແຫຼະ ກໍກິນແຕ່ຕອນນີ້ແລ້ວກໍມານອນ. ນັ່ງກັບໝູ່ກັບພວກໄວ້ຢູ່. ນອນເນາະ ຈະໄດ້ຂັບລົດບໍ່ໄດ້ແລ້ວເອີຍ. ໄດ້ຢູ່ເວີຍ ປີກ M100 ເຂົ້າ. ບໍ່ໄຫວ. ຂີ່ລົດລົງວັດຈັນນະ ຂີ່ລົດຈັກຮອດນະ ຈັກໂມງ? ສາມບໍ່? ຊ້າທີ່ຂ້ອຍລົງນະບໍ່ 2 ຊົ່ວໂມງ 3 ຊົ່ວໂມງ. ຂ້ອຍຂີ່ຊ້າໃດ ແລ້ວຂ້ອຍກໍຢຸດພັກ ຂ້ອຍເມືອ ຂ້ອຍກໍແວະ ເຫັນແຕ່ໃນຄລິບພີ່ນ້ອງ ແວະ ແຕ່ຊັ້ນ ຖຽງນາສາວັນ ແຕ່ຊັ້ນນະ ມື້ແລງນະ ເຄີຍມາຈ້າ ໄດ້ເປັນຍາມ ແລ້ວເດີ ກໍບໍ່ເອົາມາ ຕ່າງມາຢ້ຽມມາຢາມມາເບິ່ງ ພ້ອມ ບໍ່ຮອດ 2 ຊົ່ວໂມງ. ຢ້ານບໍ່ໄດ້ຢູ່ນຳໝູ່ເດ້ ຄືຊິບໍ່ໄດ້ຖືໂອກາດມາ. ອີວອນຈ້າງ ນ້ອງໆເພິ່ນເນາະ ມີການມີງານກັນ ຕີ 2 ຖ້າລາວຊິເອົາດີເຈໃສ່ລູກ ລູກເບົາ ຢູ່ໃນໂຮງງານ. ເຫັນແຕ່ໃນຄລິບ ແຕ່ຊວນເຮືອນອຳມາລານະມາຢູ່ເທື່ອໜຶ່ງ. ຕີ 2 ໂມງແລ້ວກໍຊິລົງໂຮງງານ ສົ່ງດີເຈ. ມາກໍມາກາງຄືນເນາະ ບໍ່ເຫັນຫຍັງເລີຍວ່າຈັ່ງໃດເປັນຈັ່ງໃດຫັ້ນເດ້. ເມືອກໍຫຼັບ ມາກາງເວັນມາເນາະ ເຫັນແລ້ວ ເຂົາບໍ່ຈ່າຍເຈົ້າດອກ. ເປັນຕາຢູ່ ລາວຈ້າງນອນ 500. ບໍ່ຈ້າງ ກວ້າງຂວາງເນາະ ເປັນຕາຢູ່. ບຸກແລ້ວກໍບຸກເຖາະ ບຸກໃຫ້ສຸດເນາະປ້າບົວ ເຫັນແຕ່ໃນຄລິບ. ບຸກກໍບຸກຂຶ້ນເທິງລົງຕາລ່າງໃຫ້ຈົບເລີຍ ມາທັງທີ. ໂດຍ ບໍ່ໄດ້ເອົາ ອາດຈະຕ້ອງຂຶ້ນຫຼັງໃໝ່ດອກ. ມີແຕ່ຊິຍ່າງຂຶ້ນຍ່າງລົງນັ້ນໄດ້ຢູ່. ບ້ານໃໝ່ ເຫັນແຕ່ໃນຄລິບນີ້ເດ້ສາວັນ ເພາະວ່າມາຊ່ວງນັ້ນມາກາງຄືນເນາະ ເລີຍບໍ່ເຫັນອີ່ຫຍັງເປັນອີ່ຫຍັງ. ຫຼັງໃຫຍ່ເປັນເລື່ອງເປັນລາວ. ໃຊ່ ໂອ້ຍ ເພິ່ນກຳລັງຊິສ້າງຄະລືຫາດເນາະ ບໍ່ເຫັນດອກ. 12 ເມດຄູນ 8 ເມດ. ໄມ່ເລັກນະຄັບ. ບ່າວເອື້ອກຳລັງຊິຍຳກັບສາວັນພີ່ນ້ອງ. ເອົາໜ້ອຍຢູ່ອັນນີ້ນະ. ຍຳສະຫຼັດ. ມີເອື້ອຍເພິ່ນໃຫ້ບ່າວເອື້ອເຮັດຍຳໃຫ້ສາວັນກິນ. ອໍ ເຮັດຍຳໃຫ້ເພິ່ນກິນ. ເພາະວ່າບ່າວເອື້ອເຮັດຍຳແຊບທີ່ສຸດ ເພາະວ່າເພິ່ນນັ້ນ ແຖວນີ້ ເພິ່ນບໍ່ໄດ້ອອກໄປເຮືອນຈັກຊັ້ນ. ມີການມີງານຕັ້ງບໍ່ເຫັນສາວັນໄປນຳໝູ່ອີ່ຫຼີໃດ. ບໍ່ໄດ້ ລາວເປັນຜູ້ຍາກຜູ້ຍືນ ລາວບໍ່ໄດ້ອອກ. ເປັນກຸລະສະຕີ ໂອ້ຍ. ຜູ້ໃດຢາກໄດ້ລາວກໍຕ້ອງມາຫາລາວຢູ່ເຮືອນ. ຈັ່ງຊີ້ ມາຫຼິ້ນນຳໄດ້ ແຕ່ວ່າເຮົາໄປແກເນາະ ໄປໄດ້ບາງຍາມ. ແຕ່ວ່າລາວກໍຊິເປັນ ຄືອັນສະໄໝແຕ່ກີ້ນັ້ນເດ້ ແບບເປັນຜູ້ຍິງນັ້ນເດ້ ບໍ່ອອກເຮືອນອອກຊານນັ້ນນະ ເນາະ. ໂອ້ຍ ຫາຍາກເດີ ສະໄໝຄູ່ມື້ນີ້ເດີ. ຜູ້ຍິງທີ່ບໍ່ອອກເຮືອນອອກຊານ ໂອ້ຍ ຫາຍາກອີ່ຫຼີ. ເຈົ້າອັນ ເຫັນບໍ່ ລຸ້ນນ້ອງບອຍນະ ມາຫານ້ອງບອຍຢູ່ເຮືອນນະເນາະ ແມ່ວ່າ ແຕ່ກີ້ນະແມ່ນະຢາກໄດ້ລູກສາວ ເພິ່ນວ່າ ດຽວນີ້ນະແມ່ໄດ້ລູກສາວແລ້ວ ຜູ້ບ່າວມາຫາຢູ່ເຮືອນແລ້ວວ່າ ມັນກັບກັນເນາະພີ່ນ້ອງ. ເວົ້າເດີປ້າບົວເດີ. ເວົ້າຫຍັງ? ສຽງເພງ. ເຂົ້າຢູ່ບໍ່ຈັກ. ຫາກຄັນຕິແບບນີ້ນະ ຖ້າປ້າບົວຖ່າຍມານະບໍ່ຕິດ. ຄັນອັນເພງຕຶດໆໆແບບນີ້ນະ ຫາກຄັນຕົ້ນສະບັບນະ ແມ່ນອີ່ຫຼີ. ບໍ່ກ້າສ່ຽງເລີຍ. ນັ້ນແລ້ວເຫດຜົນທີ່ອັນເວລາປ້າບົວອັນໂຫຼດຄລິບ ປ້າບົວຈັ່ງບໍ່ພ້າວລົງຫັ້ນເດ້ ກັ້ນໂຄສະນາໃຫ້ລຽບຮ້ອຍ ເບິ່ງວ່າມັນຂຶ້ນໂຕເອັດຂຽວບໍ່ພຸ້ນໃດ. ຈັ່ງລົງຄລິບ ແບບບໍ່ເຮັດສະລຸສະຫຼາຍໂລດ. ຕວດສອບກ່ອນ ຕວດສອບລຽບຮ້ອຍ ຕວດສອບອັນນຳອັນພໍ່ໃຫຍ່ຢູທູບຄັກແນ່. ອັນນີ້ໄຂ່ 30 32 ເລີຍເນາະ. 30 ຈ້ະ. ແຜງໜຶ່ງ 30 ບໍ່? ແມ່ນ. ບໍ່ນ້ຳເກັບລະ ຈະເອົາຜັກລົງມາລ້າງກ່ອນເລີຍຄັບ. ລ້າງຜັກບໍ່? ເອົາແຕ່ກະຊີເປີດ. ມັນຕ່ຳ ມັນອີກ 5 ປີຈ້າ ຄືຊິໄດ້ຢູ່ເຮືອນຫຼັງໃໝ່ຢູ່. ປີດຽວເທົ່ານັ້ນແຫຼະ. ປີດຽວ. ຄັນລົງມືເຮັດນະເນາະ. ສະບາຍດີ ເດີ ເງິນເດີ ຜູ້ໃດລວຍກໍມາຢືມເງິນແມ່ກູ້ເງິນໄດ້ຈ້າ. ສາວລອຍເດ້ລວຍ. ສາວລອຍນະລວຍແທ້ ເພາະວ່າລວຍຢູ່ນຳລາວ. ອໍ ແມ່ ເອົາ ແມ່ລວຍນະບໍ່? ໃຄຣໄມ່ເຫັນເຮົາ ເຮົາໄມ່ເຫັນໃຄຣ. ແມ່ສະຫວັນນີ້ນັ້ນລຸ້ນບໍ່? ແມ່ ປ້າບົວກໍຍັງຈຳສັບສົນຢູ່ໃດ໋ພີ່ນ້ອງ. ເນາະ ແມ່ສາວລອຍນະ ແມ່ລວຍເນາະ. ໂດຍ. ແມ່ສາວັນນະ ແມ່ລຸນ. ອໍ ແລະແມ່ນ້ອງທຳເດ້ສະ? ວອນ. ອໍ ນະ ຂາຍກັນ ກໍບໍ່ມີອັນ ຫຼາຍຢູ່ນະ ມີໄຂ່ ມີຫອມຈຽວ ແລ້ວກໍມີໝູ ພີ່ນ້ອງ ຍຳແບບລາວໆນີ້ເນາະ. ມື້ຍາມຢູ່ໃນອັນບ້ານປ້າບົວນະກໍແຊບ ແຊບ ແຊບອີ່ຫຼີເດ້ ມື້ນັ້ນກໍໄດ້ແຊບ. ມັນໄດ້ໝູໃສ່ເດ້ ຂາດເດ້ ໝູສາມຊັ້ນເດ້ເນາະຕອນນັ້ນ. ອັນທີ່ປ້າບົວຍົກຂຶ້ນນະ ທີ່ເຮົາກິນອັນນັ້ນນະ ນ້ອງບິກນະກິນ ຕື່ນມື້ເຊົ້າມາຊັດອີກ ບັດນີ້ເອົາເຂົ້າຕູ້ເຢັນໄວ້ຫັ້ນເດ້. ກ້ຽງຕັບ. ເອົາ ແຕ່ເກົ່າກໍບໍ່ເຫັນກິນເດ້ ບັດນີ້ມັນແຊບຫັ້ນເດ້. ເລື່ອງຂອງເລື່ອງນະມັນແຊບ. ແຕ່ກີ້ນະກໍເຮັດຍາມເຢັນພີ່ນ້ອງ ແຕ່ກີ້ນະຄືຄວາມໝາຍວ່າຍາມເຢັນຍາມໃດໆກໍຄືມີແຕ່ໄຂ່ກັບຜັກ ໄມ່ມີໝູ ໄມ່ມີອະໄລ ຄືແບບໃສ່ແຕ່ໃບຢອງເດ້ແລ້ວກໍກິນເລີຍ. ຄັນມີເນື້ອອົກໄກ່ນະ ເນື້ອອົກໄກ່ນະມາສີກໃສ່ເນາະເອື້ອຍເນາະ ຕົ້ມເລີຍ ສີກເປັນເສັ້ນເປັນເສັ້ນໃສ່ ເດ້. ແຕ່ວ່າຫຼັງໆພັດໄດ້ກິນອັນ ໄດ້ກິນຍາມໂຕນີ້ ພັດວ່າ ເອີ ແຊບ ຕ່າງກັນນັ້ນເດ້ ກໍເລີຍວ່າ ເອີ ປ່ຽນຈາກຍຳເນາະ. ອັນນີ້ຄືໄຂ່ແດງ ເຮົາຈະແຍກອອກ ເພາະວ່າເອົາມາກິນນ້ຳຍຳ. ອັນນີ້ຄືໝູ ເຮົາຈະເອົານ້ຳມາລົງໄປຕີ ເອົາທັງນ້ຳເລີຍເນາະ ໝູນະ. ເອົາແຕ່ນ້ຳກ່ອນ ເພາະວ່າໝູນັ້ນໃສ່ຕ່າງຫາກ ໄວ້ໂຄເລກັບຜັກ. ເອີ ແຕ່ວ່າຄັນແມ່ນວ່າມີໝາກເຂົ້າປຸ້ງເຂົ້າໂພດນູ້ນນີ້ນັ້ນນະ ກໍໃສ່ໄດ້ ແຕ່ວ່າໝາກເລັ່ນເຮົາກໍບໍ່ມີ ເຮົາກໍບໍ່ໃສ່ພີ່ນ້ອງ ປີນີ້ໝາກເລັ່ນອຶດ. ມັນບໍ່ທັນໄດ້ອອກໝາກເລັ່ນນັ້ນ ເນາະ. ມັນເປັນແຕ່ແບບໝາກເລັ່ນນ້ອຍ ຂອງອີ່ແມ່ນະເປັນຢູ່ ລາວເກັບໄປລົງຕະຫຼາດພຸ້ນລະ. ຖ້າຊື້ຂອງປ້າເດີ ມາລົງຕະຫຼາດຂາຍນະເດີ. ໝາກເລັ່ນນະ ໝາກເລັ່ນນັ້ນກຳລັງແຕກພຸ້ມດຽວນີ້ນະ. ເຮົາມີສາມຕົ້ນ ນີ້ບໍ່ປູກຈ້າ. ຂອງອັນນັ້ນຫຼາຍ ໝາກເລັ່ນປີນີ້ຍັງຈັບໜ້ອຍບໍ່? ແມ່ນ້ອງໂຊກລາວປູກນະ ແຕ່ລະພວງນະ ເອື້ອຍບໍ່ຈັກເວົ້າ ຄ່າຊອກກໍມີ. ພວງໝາກເລັ່ນນັ້ນ ເຮົາບໍ່ປູກປີນີ້ ມັນບໍ່ໄດ້ຂາຍ. ກຳລັງເຮີມຂອງເທີນະດຽວນີ້ນະ. ສຸກແລ້ວຂອງເຮົາເຮືອນ. ມັນເປັນຫຍັງຄືບໍ່ໄດ້ຂາຍ? ເຮົາກໍມາຂາຍປົນໆກັບຜັກນັ້ນນະ. ຖົງລະ 5 ບາດກໍບໍ່ໄດ້ຂາຍ ມີຢູ່. ເອີ ກັບຜັກຫອມ. ໄດ້ ແມ່ຈະຕ້ອງປູກແລ້ວ ໝູ່ບໍ່ປູກເລີຍ. ຄືກັນກັບຜັກຫອມໃນເວລາເປັນບຸນເປັນສິນ ເພິ່ນກໍຖາມຫາ ເພາະວ່າເຂົາວ່າແລ້ວເຂົາບໍ່ໄດ້ຂາຍຈັກເທື່ອ. ແມ່ນ ໃຜກໍຫວ່ານປູກກິນເອງ. ມາຂາຍຍາມໃດກໍວ່າປູກກິນເອງ ນູ້ນນີ້ນັ້ນນະ. ແມ່ນ ກໍເລີຍເຂົາບໍ່ປູກ ໝາກເລັ່ນເຂົາກໍບໍ່ປູກ ເຫັນບໍ່? ຄົນໄປໃຫ້ເປັດໃຫ້ໄກ່. ນ້ຳຍຳບ່າວເອື້ອເພິ່ນປຸງ ປຸງເພີ່ມມາອີກເນາະ ສະເພາະມັນຈັ່ງແຊບ. ເຮົາບັດເວລາເຮົາຢາກຍຳ ເຮົາກໍໄປຊື້ນ້ຳມັນມາຍອງເນສມາຄຸກໆໆໃສ່ຜັກກິນໂລດເດ້. ອັນນັ້ນຍຳເຢັນ ມັນລະບໍ່ເຂັ້ມຂຸ້ນຕິເນາະ. ອັນນັ້ນຍຳເຢັນເດ້ ອັນນີ້ຍຳແບບລາວໆ. ແຊບຈິງພີ່ນ້ອງ ບ່າວເອື້ອເຮັດນະ ປ້າບົວ ຫວານໆ ປ່ຽວໆ. ຢ່າເນັ້ນສົ້ມນະ. ຊິໂພດບໍ່? ກ້ອນໂຄໂລຢູ່ນີ້ແລ້ວມັນຈະເລີ່ມບວກນີ້ ແມ່ນາງສີມັນກໍສີອັນ ຫາຍ. ເອົາ ລາວຄືມາງຽບແທ້ຊະ. ມານອນ ພີ່ນ້ອງຢ່າຕົກໃຈເດີ ອິໂນໂມໂຕະ. ໃສ່ຫຼາຍແຊບຫຼາຍ. ໜຶ່ງ ເຮົາຍັງໄມ່ໄດ້ໃສ່ຫຼາຍເນາະ ໃສ່ຈັກສາມຊະເນາະ. ໃສ່ໄປໂລດອັນນີ້ນະ. ແຖມ ແຖມ. ຄົນດີເທີໃສ່ເຍອະໄໝ? ສາມບ່ວງ ຊິມເບິ່ງກ່ອນ. ໄດ້ ເຈົ້າໃສ່ໄປໂລດ ແລ້ວກໍຊິມເບິ່ງ. ອັນນີ້ເກືອນະ ສ່ຳນີ້ກ່ອນ. ເບິ່ງສູດໄວ້ພີ່ນ້ອງ ແລ້ວເອົາໄປທຳກິນ. ແບບວ່າຂ້ອຍກໍຢາກມາຫາສອນໄວ້ນັ້ນເດ້ ແບບເທື່ອວ່າ ອັນເທື່ອໜ້າກໍເຂົາເຈົ້າເຮັດກິນເອງ ເຂົາເຈົ້າກໍຊື້ຜັກໄປ. ເຂົາເຈົ້າຢາກອັນ ຢາກຍຳສະຫຼັດຄືບ່າວເອື້ອເຮັດເດ້ນະ. ເຮັດແບບນີ້ເນາະ ຢ່າໄປລືມເດີຂ້ອຍ. ອ້າວ ລືມທຳໄມເດີ? ບໍ່ລືມ ປ້າບົວກໍຊິເບິ່ງໃນຄລິບເອົານີ້ລະ. ຊິໂທໄປຖາມຕົວ. ເກືອ ແປ້ງນົວ ນ້ຳຕານ ພີ່ນ້ອງ ກໍບໍ່ໄດ້ມີຫຍັງມາກມາຍ ແລ້ວກໍມີຖົ່ວນັ້ນແຫຼະ. ຖົ່ວປົ່ນເນາະ ໄຂ່ແດງ ຖົ່ວປົ່ນ. ເຮົາຍັງໄມ່ໄດ້ລົງນະນີ້. ຫອມຈຽວ. ທີ່ຈິງມັນໃສ່ໂຕນີ້ ຫຼືວ່າອີກໂຕໜຶ່ງກໍໄດ້. ອັນໃດ? ມາຍອງເນສນີ້ ມາຍອງເນສໄດ້ໝົດ. ຍີ່ຫໍ້ໃດກໍໄດ້ທີ່ເປັນມາຍອງເນສ. ໂຕນີ້ກໍ ໂຕ ຕອນນີ້ກໍບໍ່ແມ່ນ 50 60 ຫຼືບໍ່? ບາງຫັ້ນ 40 ກວ່າເນາະ. ເພາະວ່າໜ້າຈະຢູ່ໃນ 65 ບາດ. ນະ. ມາຢ່າງນີ້ ໄມ່ໄດ້ຖືກນະ ແພງຢູ່ນະ. ຄັນໄດ້ເຮັດຍຳຂາຍກໍຊິຂາຍຊຸດລະ 50 60 ພຸ້ນ. ພຸ້ນແຫຼະຈັ່ງຊິໄດ້. ເພາະວ່າເຮົາໃຊ້ວັດຖຸດິບຫຼາຍ. ແມ່ນ ຫຼາຍສິ່ງຫຼາຍຢ່າງ ຫຼາຍສິ່ງຫຼາຍຢ່າງ. ຄັນເຮັດຄືປ້າບົວເວົ້ານະ ແມ່ນຢູ່ດອກ ຊຸດລະ 20 ບາດກໍຊິໄດ້ຢູ່. ເອົາແຕ່ມາຍອງເນດຄຸກໆໆໆ ຜັກໄປກໍໄດ້ ກິນໂລດ. ມັນຫາກບໍ່ເຖິງລົດເຖິງຊາດພີ່ນ້ອງ. ແມ່ນ ບໍ່ແຊບ. ບໍ່ແຊບ ກິນແລ້ວບໍ່ຢາກອີກຫັ້ນນະ. ອັນນີ້ກິນແລ້ວຢາກອີກນະ. ອັນຂ້ອຍໄປອັນຍຳອັນຕອນດອງໝໍໄອ້ນັ້ນນະ ເຮັດໃຫ້ເຂົາຕິດໃຈແລ້ວເຂົາຢາກເລີຍ ແຖວບ້ານນະກະ. ອ້າວ ກະທີ່ປ້າບົວເວົ້າໃຫ້ຟັງເດ້ເອື້ອຍ. ບາງຄົນຈົນບໍ່ກິນອາຫານນະ ມື້ນັ້ນນະ ແມ່ນ ມື້ງານດອງອັນລູກເຈ້ນານະ. ກິນແຕ່ຍຳພີ່ນ້ອງ. ເຮີ້ຍ ຄັນແມ່ນວ່າ ອັນນ້ຳຍຳມີນະ ກະຜັກນະມັນເຫຼືອຢູ່ແລ້ວນະ. ແຕ່ວ່ານ້ຳຍຳນະມັນເບິດ. ຄິດເບິ່ງວ່ານ້ຳຍຳນະ ໝໍ້ໂຕເອງເຮັດນ້ຳເຂົ້າປຸ້ນນະເດ້. ເບິດ. ເລກັນບາດນີ້ ຮຽບຮ້ອຍນ້ຳ. ອັນ ຈົ່ງຈັກໜ້ອຍເນາະ ເພາະວ່າມັນເຫຼືອຢູ່ ຫຼືວ່າຍຳເລີຍບໍ່ ບໍ່ອັນ ມັນຍຸບແລ້ວກໍຍຸບເພີ່ມ ຍຸບເພີ່ມໃສ່ບໍ່? ບໍ່ ຄືຄວາມໝາຍວ່າ ຈົ່ງ. ອໍ ມັນມີກະຊາມນັ້ນເດ້. ເຮົາກໍເລີຍຊິຈົ່ງໄວ້ ເພາະວ່ານ້ຳຍຳເຮົາກໍຊິບໍ່ໃສ່ເບິດຫັ້ນນະ. ແມ່ນໆ ເພື່ອວ່າຊາວບ້ານມີແຂກກາງຄ່ຳກາງຄືນ ມາກິນເຂົ້າແລງນຳເບາະ. ກໍເອົາຍຳສູ່ກັນກິນເນາະ. ອັນນີ້ນະເອື້ອຍ ບໍ່ໄດ້ໄປໃສ. ອັນນີ້ນະ ຍຳນີ້ເອື້ອຍເພິ່ນເປັນຜູ້ຈັດໃຫ້ສາວວັນໂດຍສະເພາະ. ຂາດເມນູແລ້ວເນາະ. ກໍເປັນບຸນປາກປ້າບົວເດ້ນີ້ນະ ໄດ້ມາຮ່ວມງານ ແລ້ວກໍໄດ້ມາກິນຍຳ. ຄຸກເລີຍຄ່ະ ຄຸກເລີຍຄ່ະ ຄຸກເລີຍຄ່ະ. ຫຍຸມໆ ຄືຫຍຸມເລີຍຄ່ະ. ແມ່ນບໍ່ອອກ. ມັນກະເຂົ້າເນື້ອເຂົ້າໜັງເນາະ. ຊາມເທີນະມັນເລັກໄປ. ຮ້ອຍ ນ້ຳແຂງນີ້ເອົາລົງໄປແຊ່ໄດ້. ເອົາໄປເລີຍ ເອົາໄປເລີຍ. ດຽວໄປເອົານຳສາວອນກໍໄດ້ນຳກ່ອນນະ. ເອີ້ນອ້າຍແລ້ວບໍ່ຢາກອັນນັ້ນເດ້ ເອີ້ນເອື້ອຍຊະ. ບໍ່ເດີ ຈຳແຂນ. ປ້າເອົາແບບນັ້ນນະ. ເປັນແນວໃດ? ຍຳບໍ່ໄດ້. ນີ້ ວັນເອົາມືເຂົ້າຫາກັນ ຫັນມືເຂົ້າຫາກັນ. ໂອ້ຍ ເສຍດາຍ. ແນວນັ້ນແລ້ວ ແລ້ວເຍີ້ງຂຶ້ນ ເຍີ້ງຂຶ້ນແລ້ວປ່ອຍລົງ. ໂອ້ຍ ເສຍດາຍຜັກນີ້. ທີລະໜ້ອຍ. ເອົາມາໃສ່ໄວ້. ເຈົ້າຄ່ອຍເຍີ້ງຂຶ້ນແລ້ວຈະປ່ອຍລົງ ເຈົ້າຄ່ອຍເຍີ້ງຂຶ້ນແລ້ວຈະປ່ອຍລົງ. ແນວນັ້ນແລ້ວ ຕ້ອງຫັນມືເຂົ້າຫາກັນ. ໄປເລີຍຕົວນີ້ ສະຫຼັບເຂົ້າ. ແຕ່ແມງວັນລົງນຳເດີ. ບໍ່ມີດອກ. ຂໍລອງ. ເອົາໂປຣຕີນ ຖືວ່າເປັນໂປຣຕີນແມງວັນວະ. ໂອ້ຍ ເວົ້າຫຍອກກັນ. ມາເດີທຸກຄົນ ມາເດີ ກິນຍຳສະ ຫຼັດ. ຈ້າ ຍຳສະຫຼັດຝີມືບ່າວເອື້ອຈ້າ ມື້ນີ້ພີ່ນ້ອງ ຍຳສູ່ນ້ອງວັນກິນ. ລົງເລີຍ. ໂອ້ຍ ບໍ່ມີໃຜເຫັນດອກ. ຫອມຈຽວ ເສຍດາຍບໍ່? ບໍ່ເຫັນອີ່ຫຼີ ເຮົາກໍບໍ່ເຫັນ ບໍ່ເຫັນ. ມັນ ນີ້ ໂຕນີ້ນະຄືທີໜຶ່ງເລີຍ ຖ້າຂາດອັນນີ້ໄປໄມ່ໄດ້. ຫອມຈຽວ. ໃຊ່ ຫອມຈຽວ. ຫອມຈຽວກໍບໍ່ ບໍ່ແມ່ນ ບໍ່ແມ່ນ ຕ້ອງຫອມ ມັນ ຕ້ອງຫອມຈຽວເທົ່ານັ້ນ ຕ້ອງຫອມຈຽວເທົ່ານັ້ນເນາະ ກັບຍຳນີ້ ສະຫຼັດນີ້ ກະທຽມຈຽວກໍບໍ່ແມ່ນ ບໍ່ພີ່ນ້ອງ ນ້ຳຍຳພໍດີເນາະ. ກິ່ນນະລອຍມາແລ້ວພີ່ນ້ອງ ຢາກໃຫ້ໄດ້ກິນນຳເດ້. ພໍແລ້ວ ໃສ່ອີກນິດໜຶ່ງ ພໍລົງຫອມຈຽວ ຍຳສະຫຼັດລາວຈ້າທຸກຄົນນະຈ້າ. ຍຳສະຫຼັດລາວ ຍຳແບບລາວໆເດີພີ່ນ້ອງເດີ. ຊິມດູ. ໃສ່ກົງໃສ່ໄຂ່ ຊິມອີກໜ້ອຍ. ຊີມໝົດແລ້ວຈ້າ ຄືຫາກິນຄົນອີ່ມ ຢູ່ເຮີ້ຍເນາະ ຄັນກູຊີມຍາມໃດລະມັນຢາກເຄັມ. ແຊບຢູ່ແລ້ວຈ້ະ ຖືວ່າເສັດສິ້ນ ໄປຊິມກັນເລີຍຈ້ະພີ່ນ້ອງ ບາດນີ້. ໃສ່ແລ້ວບົວ. ໂອ້ ສີສັນ ສີສັນກໍສຸດຍອດ ສຸດຍອດ. ມາຊິຈັບໃຫ້. ເອົາໃສ່ນ້ຳບໍ່? ນັ້ນແຫຼະ. ໄມ່ໄດ້ ฉันบอกให้เธอชิม ไม่ได้ขี้มือนะ ใส่ถุงมืออยู่. ແຊບແລ້ວ. ຄັນຊິມແບບໃດມັນຢາກຈາງ. ຊິມ ວັນຊິມ ຊິມດູປ້າເຈົ້ານະ. ເອົາອີກແລ້ວ ປ້າອີກແລ້ວ ມາ ມາເຖິງປ້າອີກແລ້ວ ມາບ່ວງນະ ປ້າຊິມ ປ້າກໍຊິຍຸບປວດໂລດແລ້ວນີ້. ຄືວ່າພໍຊ່ຳມັນ. ບໍ່ໃສ່ອີກບໍ່ນ້ຳນະ? ພໍແລ້ວ ພໍແລ້ວ. ຕື່ມບໍ່ນ້ຳ? ຕື່ມ. ນ້ຳນະອີກໜ້ອຍໜຶ່ງ. ເບິ່ງ ມາ ມາ ຕ້ອງເຊິ່ງມືເຊຟເພິ່ນ ຢູ່ໜ້າພັງຫານຍວມ. ຕື່ມນ້ຳອີກໜຶ່ງພໍດີໂລດໜຶ່ງ ພໍເດີ ຄັນບໍ່ຕື່ມຜັກນະ. ວ່າໄດ້ເນາະ. ຈາງຢູ່ໄດ໋ເນາະ. ນະ ນີ້ພໍດີໃສ່ນ້ຳນີ້ນະ. ກໍບໍ່ແລ້ວ ມັນກໍພໍດີ ຄັນພໍດີນັ້ນເວີຍ. ໂອເຄຈ້າ ເອີຍ ເກັບ ດຽວປ້າບົວກໍຊິລົງໄປນັ່ງລໍຊິມຍຳຢູ່ຂ້າງລ່າງແລ້ວຈ້າ ບາດນີ້ອຳລາພາຈາກແລ້ວຈ້າ ພົບປ້າບົວຄລິບໜ້າຈ້າພີ່ນ້ອງ ໄປແລ້ວຈ້າ ສະບາຍດີຈ້າ.